ᱴᱟᱭᱜᱟᱨ ᱥᱴᱟᱨ ᱠᱮᱥᱨᱟᱯᱟᱲ᱾ ଦର୍ଶକ ବନ୍ଧୁ, ଆପଣ ଦେଖୁଛନ୍ତି ଗ୍ରାଣ୍ଡ ଫାଇନାଲ 24ତମ ବାର୍ଷିକ କ୍ରିକେଟ ଟୁର୍ଣ୍ଣାମେଣ୍ଟ। ବୋଲର ସୁଶାନ୍ତ। ଗଡ଼ ବାଟଗଡ଼ା ପାଇଁ ଦ୍ୱିତୀୟ ଓଭର। ବଢ଼ିଆ ବୋଲିଂ ସୁଶାନ୍ତଙ୍କ ଦ୍ୱାରା, ଅପ୍ ପ୍ରହାର। ବ୍ୟାଟ୍ସମ୍ୟାନକୁ ବିଟ୍ କରି ଯାଇଥିଲା ସିଧା ୱିକେଟ ରକ୍ଷକଙ୍କ ହାତକୁ। କୌଣସି ରନ୍ ଚାନ୍ସ ନାହିଁ। 12 ରନ୍ ତାର ଗୋଟିଏ ୱିକେଟ ହରେଇ କେନ୍ଦ୍ରାପଡ଼ା। ଏଟା ଖାଇଗଲା ବେ ବଲ। କ୍ରସ୍ ମଝି ଲାଇନ୍ ମାରିବା ପ୍ରୟାସରେ ଫିଲ୍ଡିଂ ରକ୍ଷକକୁ ବିଟ୍ ହେଇଥିଲେ। ବାଟଗଡ଼ା ଭର୍ସେସ କେନ୍ଦ୍ରାପଡ଼ା ମଧ୍ୟରେ ଫାଇନାଲ। ବଢ଼ିଆ ବଲ୍, ୱାଇଡ୍ ୟର୍କର ପ୍ରୟାସ ଥିଲା ଏବଂ ପରଫେକ୍ଟ ଏକ୍ସିକ୍ୟୁସନ। ୱାଇଡ୍ ୟର୍କର ବୋଲିଂ କରିଥିଲେ, ଖେଳିବାର ପ୍ରୟାସ କରିଥିଲେ ବ୍ୟାଟ୍ସମ୍ୟାନ୍। ତ ତୋଫାନ ବାମହାତି ବ୍ୟାଟ୍ସମ୍ୟାନ୍ କେନ୍ଦ୍ରାପାଳ ଟାଇଗର ଷ୍ଟାର 11ର। ଫୁଲ୍ ଲେନ୍ଥରୁ ଡ୍ରାଇଭ୍ କରିଛନ୍ତି ଡିପ୍ ମିଡିଲ୍ ୱିକେଟ୍ ବାଉଣ୍ଡ୍ରି ଅଞ୍ଚଳରେ ଫିଲ୍ଡର। ସେଠି ଫିଲ୍ଡିଂ ହେବା ପୂର୍ବରୁ ଆଉ ଏକ ରନ୍ ଚାନ୍ସ ଏବଂ ଥ୍ରୋ ଦ୍ୱାରା ଦ୍ୱିତୀୟ ରନ୍ କଲେକ୍ଟ କରି ରନ୍ ସହାୟତାରେ କେନ୍ଦ୍ରାପାଳ ସ୍କୋର ଫାଇନାଲ ମ୍ୟାଚ୍। ଏହି ବଲ୍ ଅନ୍ତତଃ ସମ୍ପୂର୍ଣ୍ଣ ବାହାରେ, ୱାଇଡ୍ ଅମ୍ପାୟାର ଡିସିସନ ଏବଂ ହାଟ୍ରିକ୍ ଛକା ପାଇଁ ଏବଂ ଯୋଉ ବ୍ୟାଟ୍ସମ୍ୟାନ୍ ହାଟ୍ରିକ୍ ଛକା ମାରିବେ 500 ଟଙ୍କା ପୁରସ୍କାର ତାଙ୍କ ପାଇଁ, ପରମାଣ ବାବୁ ଭାଇ ଏବଂ ହାଟ୍ରିକ୍ ଚୌକା ମାରିଲେ ᱟᱨ ᱨᱟᱥᱚᱱ ᱯᱷᱮᱰᱤᱧ ᱩᱴᱷᱟᱹᱣ ᱮᱱᱟ ᱵᱩᱡᱷᱟᱹᱣ᱾ 501 ଟଙ୍କାର ପୁରସ୍କାର ପରମାଣ ବାବୁ ଭାଇ କ୍ରେଡିଟ୍ କରିବେ ତାଙ୍କୁ। ଛେପ ପକେଇ ଦେଇଛନ୍ତି କି? ᱚᱸᱰᱮ ᱢᱤᱫᱴᱟᱝ ᱵᱩᱲᱦᱤ ᱜᱤᱛᱤᱡ ᱟᱠᱟᱱᱟ ᱚᱱᱟ ᱵᱟᱹᱫᱽ ᱨᱮ ᱵᱩᱡᱷᱟᱹᱣ᱾ ᱵᱩᱞ ᱠᱟᱛᱮ ᱵᱩᱡᱷᱟᱹᱣ᱾ ᱟᱨ ᱧᱩᱛ ᱟᱠᱟᱱ ᱠᱷᱟᱱ ᱚᱠᱚᱭ ᱪᱚ ᱱᱟᱜ ᱵᱟᱠᱚ ᱦᱩᱲᱩᱝ ᱮᱭᱟ ᱱᱟᱜ ᱱᱚᱰᱮ ᱫᱚ ᱱᱟᱜ, ᱦᱮᱸ ᱥᱮ? ᱯᱮᱬᱮ ᱠᱟᱱᱟᱭ᱾ ᱯᱮᱬᱮ ᱠᱟᱱᱟᱭ ᱪᱮ ᱪᱤᱞᱤ ᱠᱟᱱᱟᱭ? ᱯᱮᱬᱮ ᱞᱮᱠᱟᱱᱤᱡ᱾ ବଢ଼ିଆ ସଟ୍ ମାରୁଛନ୍ତି କଭର ବାଉଣ୍ଡ୍ରି ଅଞ୍ଚଳରେ। ସିଙ୍ଗଲ ଚାନ୍ସ କିନ୍ତୁ ହ୍ୟାଟ୍ରିକ୍ ଛକା, ହ୍ୟାଟ୍ରିକ୍ ଚୌକା ପାଇଁ ପ୍ରଦୀପ ମହାରଣା। 500